ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም ሄለል ኖቨምበር ሰነት 2021 ዱሉይ ለሀለ አክባር ልቀርብ እግልኩም። አድም ሳልሕ ሐሪሽ ከክመ ልሙድ አርእስ አክባር። ዮም ዲብ መራክዝ ክልኩል እብ አግአ ፍሑሳት ላቦራቶሪ ሐምስ መዋጥኒን ኮሮና ቫይረስ ክምሰል ረክበዮም ተአከደ። ዲብ ምዴርየት ፎሮ ዳሕየት ሮብሮብያ ለአትበነ ከደማት ዶር ሰኒ ዲብ መትከምካም ለገደ ህለ። ዕያደት ቅብለት ምውዳቅ ጸሓይ አስመረ በራምጅ ፍድኢት እግል ልትዐወት ዶራ ትቀድም ህሌት። ዲብ ኩለ ዐለም ዐደድለ እብ ኮሮና ቫይረስ ለሞተው አንፋር ዝያድ 5 ሚልዮን በጽሐ። 200 ደውለት ሻርከ ዲቡ ለህለየ ወዐለ ሓለት ጀው መነዘመት መጅልስ ቅራን ዲብ ዓሲመት ስኮትላንድ ተአንበተ። ትርክ F-16 ለልትበህላ ጥዉራት ጥያራት ሐርብ እግል ትትዛበ ምስል አሜሪካ ትትፋሀም ህሌት። ምን አርእስ አክባር ዲብ ተፋሲሉ። ዮም ዲብ መራክዝ ፍሑስ ወመራክዝ ክልኩል አቃሊም ምግብ ወግብለት እበ ገአ ፍሑሳት ላቦራቶሪ ሐምስ መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ህቶም አርበዕ ዲብ መራክዝ ክልኩል አቅሊም ግብለት በህለት ክልኦት ዲብ ዐዲ ኳላ፣ ኦሮት ዲብ ድባርዋ፣ ኦሮት ህዬ ዲብ ዐዲ ቀየሕ ምነ ለጸንሐው ዲብ ገብኦ፣ ክምሰልሁመ ኦሮት ምን መርከዝ ፍሑስ አስመራ ቱ። እብ አሳስ እሊ፣ እብ ዓመት ዐደድለ ኮሮና ቫይረስ ለረክበዮም መዋጥኒን አስክ እለ ዮም 6837 ባጽሕ ሀላ። 6732 ምን እሎም እንዴ ሐየው ለሳርሐው፣ 45 ለአትወፈው፣ 62 ህዬ አስክ እላ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 1 ኖቨምበር ሰነት 2021። ዲብ ምዴርየት ፎሮ እዳረት ደዋይሕ ሮብሮብያ ለአትበነ ከደማት እጅትማዕየት ዲብ መትከምካም ደገጊት ዶር ሰኒ ቀድም ክምሰል ሀለ ተሐበረ። ዲብለ እዳራት ደዋይሕ ኦሮ መርከዝ ዓፍየት ምን ቀደም ምህሮ እስክ ምግበይት ደረጀት ለአትከምክም መድረሰት ክምሰልሁመ እብ ጣቀት ጸሓይ ለአሸቄ መሽሩዕ ማይ ሰበት ትበነ። ዲብ እንዴ ትከምከመው መንበረት ጣፍሐት እተ ክምሰል ተዐደው መስኡል እዳረት ደዋይሕ አሰይድ መሐመድ ዑመር ሸርሐ። እምበል እሊመ፣ ምን ፈሮ እስክ ሮብሮብያ ለተአተ ጽርግያ ረድምየት እዳረትለ ምዴርየት ለአትበትክ ጽርግያ ዐዲ ቀይሕ ፈሮ ወወዝዖት እግል መአሰሳት ለገብእ አራዲ ዲብ መናበረትለ ስካን ረሀየት ክምሰል አምጽአ እት ለሐብር ህዬ፣ ከደማት መትሐርካይ ተለፎን ዲብለ በዝሐ ድዋራት ሰበት ኢበጼሕ ለአትከስሰ ጀሀት ሐል እግል ቲዴ እግሎም ትፋነ። ኤሪና ለትሰአለቶም ስካን እብ ጀሀቶም፣ መንበረት ሳብተት ምን ለአስተብዱ፣ ሐምሌ ወፍሬታት እንዴ ዘርአው ዲብ መናበረቶም ተቅይር ክምሰል አምጸው ዲብ ለሐብሮ፣ ለኢትከምከመ ደገጊት እግል ልትከምከም፣ አትፋዝዖት ወአታማም ከደማት እጅትማዕየት እግል ልትሸቄ ዲቡ ትፋነው። እዳረት ደዋይሕ ሮብሮብያ ሐድ 4000 ለገብእ ሸዐብ ለነብር ዲበ እዳረት ተ። መርከዝ ዓፍየት ቅብለት ምውዳቅ ጸሓይ አስመረ፣ በራምጅ ፍድኢት እግል ልትዐወት ፍገሪት ሰኔት ወደ ክምሰል ሀለ ተአመረ። ተፋሲል እሊ ከበር ምን መንሱር ዐስማን ልተላሌ እግልኩም። እት አቅሊም ምግብ ምዴርየት አክርያ ለሀለ መርከዝ ዓፍየት ቅብለት ምውዳቅ ጸሓይ፣ እት ሰርገል በራምጃት ፍድኢት ዐመሲ ወምን 5 ሰነት ወተሐት ለዓማሮም አጀኒት ዶር ዐቢ ቀድም ህላ። እተ መርከዝ ዓፍየት ናይ ፖልዮ፣ ሮታቫይረስ፣ ማእረር ሸነብእ፣ ሐሊቦ፣ ያብሶ፣ ሒቅሒቆ፣ ቴታኖስ፣ ስፌር፣ ኢንፍሉዌንዛ ለከምክም 13 ፍድኢት ክም ልትሀየብ፣ እሊ ህዬ ዲብ አድመኖት ዓፍየት እማት ወአጀኒት ዶር ዐቢ ክም ቡ መስኡለት ለመርከዝ ዓፍየት ሲስተር ህይወት ገብረኪዳን ሸርሐት። ለመአሰሰት ክል አምዕል ምን 80 እስክ 100 መትነፈዕት ክም ትትከበት፣ ለበዝሐያ መትነፈዕት ህዬ መታብዐት ቀደም ወሊድ ለወድያ ዐመሲ ክምተን እንዴ ሐበረት ሲስተር ህይወት፣ እት ሰነት 2020፣ 2021 ሐድ 2000 ዐመሲ መታብዐት ቀደም ወሊድ ክም ወደያ ሐበረት። ዲብ መታብዐት ሕማማት ስከሪ፣ ደቅጥ ደም ወአዝመት ለትሸቄ ሴድያይት ነርስ ሰገን ቴድሮስ እብ ጀህታ፣ ጎማት ወአትፋዘዖት ክፋል ሽቅለ መርከዝ ዓፍየት ክምቱ እንደ ሐበረት፣ መጅተማዕ ዓፍየቱ እግል ልዕቀብ ዲብ አግቡይ ሙነቱ እግል ልደገግ ትፋኔት። ነሐምደኪ መንሱራ። ስካን ምዴርየት ናቅፋ፣ እዳራት ደዋይሕ ባቅላ፣ ማሬት፣ እንድላል ወላባ ዲብ አስነዮት አግቡይ አገር፣ መጽዕን ወመካይን፣ ግምጩይ ለዐለ ክጡጥ መዋሰላት ወሕፍዘት ማይ ወትርበት ለትሸምል ኬመ ሰርገለው። ህቶም ዲበ ሀበው ረአይ፣ ለእሉ ሰርገለው ሽቅል አስነዮትላ ዲብ ወክድ ከረም እብ ወሓይዝ ለከርበ አግቡይ፣ ካረሮት መዳንን ወሕፍዘት ዕጨይ ክምሰል ከምክም አከደው። መመቅረሓይ ሽቅል እዳረት ደዋይሕ ባቅላ አሰይድ እድሪስ ዐሊ እተ ለሀበየ ሐብሬ፣ ለዲብ ወርሕ ኦክቶበር ለአትሸቀ አሽቃል እብ መሻረከት ስካን ዛይደት ሰኒ ክምሰል ሰርገለ ወደሐ። ዲብ መዲነት ባጼዕ በራምጅ ነዳፈት ቀነብያት እብ ለትወቀለት ደረጀቱ ልትሸቀ ህላ። አዜመ ተፋሲል ምን ስሌማን ዑስማን ዐቤ። ዲብ መዲነት ባጽዕ በርናምጅ ነዳፈት ድዋር እብ ለትወቀለ ልትሰርገል ክምሰል ሀላ መስኡል ውሕደት ነዳፈት አሰይድ የዕብዮ ገብረሚካኤል ሐበረ። አሰይድ የዕብዮ እግል ኤሪና እተ ለሀበየ ሐብሬ፣ እዳረት መዲነት መጥመጦርላ አትጋረሞት መዲነት ለገብእ ወራታት ነዳፈት ድዋር እግል አድመኖትመ፣ እግል ምስኩናም ዲብ ወግም ለአተ ወኩሉ አጅህዘት ለአታመመ አርበዕ ሽቀት ሙጅተማዕ ዲብ ለትፈናተ ድዋር ክምሰል ትበና ሸርሐ። ሀደፍላ ሽቀት ሙጅተማዕ ዲብለ መዲነት ለመጽእ ጋሻ ዲብ ወግም ለአተ ክምሰልቱ እንደ ሸርሐ ህዬ፣ እብ ሽቁል ሳፊ ናይላ እግላ አሽቀት ለታብዓ ሸቃላ ነዳፈት ድዋር ዲብ አድመኖት ፍገሪት ዐባይ ክምሰል በን ወደሐ። መጥመጦር እሊ ወራታት ነዳፈት በርናምጅ ሸትል ክምሰል ልትሰርገል ለሸርሐ መስኡል ውሕደት ሸትል አሰይድ ሰለሞን አርአያ እብ ጀህቱ፣ እግለ አሽቀት ሙጅተማዕ ምስል ሓለት ጀው ናይለ ድዋር እብ ለትናስብ ገበይ ዕጨይ ወሸትል እግል አትጋራሙ ልትሸቀ ዲቡ ክምሰል ሀላ አፍሀመ። ሙትነፈዐት እተ ለሀበው ረአይ፣ ለትበና አሽቀት ሙጅተማዕ ዲብ ነዳፈት መዲነት ለቡ አበርካት ሐቆለ ሸርሐው፣ ብዝሐ መትነፈዐት እት ወግም እንደ አታ እግል ልትወሰቅ ትፋነው። ነሐምደከ ስሌማን ዐቤ። እት መክተብ እዳረት መደንየት በህለት CPA ሙዲር ዓም ፈሬዕ መክተብ መቅደረት አዳም አሰይድ እስቲፋኖስ ኢሳቅ ክፍለማርያም ማለ 31 ኦክቶበር ዲብ 71 ሰነት ዕምሩ እብ ሕማም ትወፋ። እት ወርሕ ኖቨምበር ሰነት 1992 ክምሰል በዐል መቅደረት መክተብ እዳረት ከደማት መደንየት ለአትየመመ አሰይድ እስቲፋኖስ፣ እበ ዐለት እግሉ መቅደረት ምህነት እስክ ደረጀት ሙዲር ዓም እንደ በጽሐ፣ ዲብ ዐቦት ሽቅሉ ወመሻቂቱ ዶር ዐቢ ለቀደመ መዋጥን ቱ። አሰይድ እስቲፋኖስ ኢሳቅ በዐል ፈራዕ ወክልኦት ዋልድ ቱ። ዓደት ቀብሩ ህዬ ዮም ሔለል ኖቨምበር ሳዐት 4 አልዐስር ዲብ አስመረ መቅበረት ጸጸራት ገብአት። መክተብ እዳረት ከደማት መደንየት እብ ወፋት አሰይድ እስቲፋኖስ ኢሳቅ ሐዘኑ ዲብ ሸሬሕ፣ እግል ዓኢለቱ ወመሻቂቱ ኤማን ወሰብር ልተምኔ። ሐይሳም መተቅብለት ሐቆለ መዐደይት ህዬ እብ አክባር ካርጅ። እብ ደረጀት ዐለም፣ እብ ገሽለት ኮሮና ቫይረስ ለሞተው አንፋር ዕልቦም ዝያድ 5 ሚልዮን ክምሰል በጽሐ ተቃሪር ዓፍየት ለሐብር ሀላ። አሜሪካ፣ ብራዚል ወብሪጣንያ ወድወል እትሓድ አውሮፓ ለትወቀለ ዐደድ ሞት ለትሰጀለ ዲበን ክምሰልተን ለሸርሐ ተቃሪር፣ ዲብ አሜሪካ ሌጠ ዝያድ 770 አልፍ ነፈር እብ ኮሮና ቫይረስ ክምሰል ሞተው ተአመረ። ምናተ፣ ዲብ ስጅል ለኢአተው ብዝሓም ለሞተው እግል ለሀሉ ክምሰል ቀድሮ ለሸርሖ ሰብ መቅደረት ዓፍየት፣ እሊ ዕልብ እሊ ለሐቂቀት ክምሰል ኢለህይብ ጌሞ። ኮሮና ለረክበዮም ህዬ ዐደዶም ሐድ 250 ሚልዮን ባጽሕ ክምሰል ሀላ ዲበ ተቅሪር ትወደሐ። እሊ ክእነ ዲብ እንቱ፣ ሐዳይስ አጅያል ናይለ ቫይረስ ብዝሐ ልልዔ ሰበት ሀላ፣ ዐደድ ማይታም ዲብ መደት ሐጫር እብ ዕጹፍ እግል ልወስክ ክምሰል ቀድር ልትቀየም። ገሽለት ኮሮና ቫይረስ ከሳር አዳም ሌጠ እንዴ ኢትገብእ፣ እብ ደረጀት ዐለም ክቡድ መሻክል እቅትሳድ መጅተማዕ ትሰብብ ክምሰል ህሌትመ ልትሐበር። ሐድ 200 ደውለት ሻርከ ዲቡ ለህለያ ወዐለ ሓለት ጀው መነዘመት መጅልስ ቅራን፣ ማሌ 31 ኦክቶበር ዲብ መዲነት ግላስጎ፣ ዓሲመት ስኮትላንድ ተአንበተ። እሊ አስክ ዮም 12 ኖቨምበር ለአጸንሕ ወዐለ፣ አግደ ሀደፉ ዐደድለ ዲብ ጀው ለገይስ ጋዛት ስሙም እንደ አንቀስካ፣ እድንያይት ሐፋነት ምን 1.5 ዲግሪ ሰንቲግሬድ ክምሰል ኢትዘይድ እግል ልግበእ መትጻጋም ክምሰልቱ ልትአመር። ዲብ እሊ እድንያይ ወዐለ፣ ኩለን ድወል ዲብ ዎሮት ለለአትናብረን እትፋቅ ሓድረት ሓለት ጀው እግል ልብጸሐ ክምሰል ወጅብ፣ ሰብ መቅደረት ድዋር ሊካሆም ቀድሞ ህለው። እትሊ ወዐለ ሻርከ ለህለየ ድወል፣ እብ ሰበብ ብቆት ጠቢዐት ጅሬ ለህሌት ደማር እግል ልጋብሀ ለለአፈግራሁ አምዋል እግል ሊዚድ፣ ክምሰልሁመ ዲብ ወጀዶት በዲል ጣቀት ቀደም እለ ለአትበይአ ገለድ ዲብ ፍዕል እግል ልውዐል እግል ልትፋሀመ ልትስኤ ምነን። መትባዳል ሓለት ጀው እግል ልትከረዕ ዲብ ሰነት 2015 እብ ዲብ ፈረንሳ ለአትበጽሐ እድንያይ እትፋቅ፣ ፈዓልየቱ ዲብ ብቆት ክሪት ክምሰል ህሌት ዲብ ልትአመር፣ ለቀድየት እትለ ሐዲስ ወዐላመ እግል ትትናቀሽ ክምሰልቱ እሙር ሀላ። እብ ሰበብ መትባዳል ሓለት ጀው፣ ክል ሰነት እት ክለ እዲነ ደማር ብዝሕት ክምሰል ጀሬ ክምሰል ህሌት ለተቃሪር እብ ተውሳክ ለአክድ። ወራታት ወድ አዳም ለዐበ ሰበብ መትባዳል ሓለት ጀው ክምሰልቱ ሰብ መቅደረት ድዋር ለሐዝሮ። ቱርክያ F-16 ለጅንሰን ጥውራት ጥያራት ሐርብ እግል ትትዛቤ ምስል አሜሪካ ትትፋሀም ክምሰል ህሌት ተአመረ። ሜርሐት ክልኢተን ለድወል መጥመጦርለ ምን ዮም 30 እስክ 31 ኦክቶበር ዲብ ኢጣልያ ለገብአ ወዐለ ሩአሳእ ድወል ሐሽም 20 እንዴ አምሐበረው፣ እብ ሰበትለ ቀድየት ክምሰል ትፋሀመው ልትሸረሕ ሀላ። ለዝቤ እበ ከስስ እብ ተውሳክ እግል ልትሀደግ እቱ ክምሰልቱ ለሩአሳእ ጠይብ ኦርዶጋን ወጆ ባይደን ትፋሀመው። ትርክ S-400 ለልትበህል ድድ ሚሳይል ሩስያ ሐቆ ለትዛቤት፣ አሜሪካ S-400 ለትሰመየ ጥያራት ሐርብ እግል ተአዝቤ ዲባ፣ ቀደም እላ ለበይአቱ ገለድ ክምሰል በለሸቱ ልትዘከር። እምበል እሊመ፣ አሜሪካ እብ ሰበብ ዝቤለ አስለሐት ጥዉር ዲብ ትርክ መኔዕ ክምሰል ወዴት ለልትአመር ቱ። እብ ሰበብ እሊ ህዬ፣ ዕላቀት ዲፕሎማስየት ናይለ አንፋር ሕልፍ ኔቶ ላተን ድወል ክምሰል አኬት ልትሸራሕ። ዲብ ሰነት 2016 ዲብ ቱርኪ ሐቆለ ገብአ ለዋሽ እደይ ድወል ምውዳቅ ጸሓይ ክምሰል ዐለ ዲቡ ሸክ ለገብእ ዲብ ጀርበ እንግላብ፣ ዕላቀት አሜሪካ ወትርክ ክማ ትትሐዘ ክምሰል ኢጌሰት ለልትአመር ቱ። ናይ ደንጎበ ከበር ጅምሁርየት ግብለት አፍሪቅያ። ዲብ መዲነት ዳርባን ጅምሁርየት ግብለት አፍሪቅያ ዲብ ከጥ ብትሮል እብለ ጀሬት ብቆት እንፍጃር፣ ከሳር አዳም ወመምተለካት ክምሰል ጀሬት ተአመረ። እብ ሰበብለ ማለ 31 ኦክቶበር ለጀረ መትፈጃር ወለ ሰበበዩ ነድ ክልኦት ነፈር እተ ዶሎም ክምሰል ሞተው ወዲብ ማል ከሳር ዐባይ ጃርየት ክምሰል ህሌት ሰብ ሰልጠት ለደውለት ሕቡራም ህለው። ሰበብለ ብቆት እግል ልትደሌ ተሕቂቃት ገብእ ምንመ ሀላ፣ ምስል ዘማቴ እግል ብትሮል ለትትጻበጥ እግል ትግበእ ክምሰል ቀድር ላኪን ሸክ ሀላ። ሐይሳም ወሐይሳት መተቅብለት አክባር ቀደም አተምም፣ አርእስ አክባር እግል እትገምግልኩም። ዮም እበ ገብአ ፍሑሳት ላቦራቶሪ ሐምስ መዋጥኒን ኮሮና ቫይረስ ክምሰል ረክበዮም ተአከደ። ዲብ ምዴርየት ፈሮ እዳረት ደዋይሕ ሮብሮብያ ለአትበነ ከደማት ዶር ሰኒ ዲብ መትከምካም ደገጊት ለገደ ሀላ። ዕያደት ቅብለት ምውዳቅ ጸሓይ አስመራ በራምጅ ፍድኢት እግል ልትዐወት ዶራ ትቀድም ህሌት። እብ ደረጀት ዐለም ዐደድለ ኮሮና ቫይረስ እቡ ለሞተው አንፋር ዝያድ 5 ሚልዮን በጽሐ። 200 ደውለት ሻርከ ዲብ ለህለየ ወዐለ ሓለት ጀው መነዘመት መጅልስ ቅራን ዲብ ዓሲመት ስኮትላንድ ገብአ ሀላ። ትርክ F-16 ለልትበህለ ጥውራት ጥያራት ሐርብ እግል ትትዛበ ምስል አሜሪካ ትትፋሀም ክምሰል ህሌት ተአመረ። ከሐይሳም ወሐይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ውሉድ ዐለ አክባር እትለ ነአተምም። ምሴት ኬር ወበርከት ምስል ለተሌ በራምጃትና።